နမေစူရီကိုနားဆင်အားပေးနေကြတဲ့ပရိသတ်များအားလုံးပဲမင်္ဂလာပါဗျာ။ဒီနေ့မှာတော့ပရိသတ်တို့ကစာရေးသူမြတ်တာရှင်မောင်မဲခေါင်ရေးသားထားတဲ့အမေရောင်အမတ်သားဆိုတဲ့ဇာတ်လမ်းလေးကိုနားဆင်ရမှာဖြစ်ပါတယ်။ဇာတ်လမ်းလေးကိုတော့ကျွန်တော်နေလင်ကတင်ဆက်ပေးသွားမှာပဲဖြစ်ပါတယ်ဗျာ။ကျွန်တော်အိမ်တော်ပြုတော်မယ်ကိုယခုစာနေသူမင်္ဂလာဖိတ်စာကိုပါဦးတွေပို့လိုက်ပါတယ်။ဖြစ်နိုင်ရင်တော့ကျွန်တော်မင်္ဂလာပွဲမှာအကူရှိနေစေချင်တာပေါ့။မောင်ဖုံးကျော်ရေးလိုက်တဲ့စာကိုဖတ်ရင်းနဲ့ကျွန်တော်မျက်စိတင်မှာအသက်ရွယ်နဲ့လိုက်ပတ်ခြင်းမရှိလာတဲ့ဒီဂရီမျက်မှန်တူတူရုပ်ရည်တနဲ့ထူးခြားလာတဲ့ဇဲလက္ခဏာရှိတဲ့သူလူငယ်လေးတယောက်ရဲ့ပုံသဏ္ဍာန်ကိုမြင်ရောက်လို့လာပြီးတော့အသက်ရွယ်အပြင်အတော်တန်ကြွားခြားလာတဲ့ကျွန်တော်နဲ့အဲ့လူငယ်တို့ရဲ့ခင်မင်ရင်းနှီးမှုတွေကျွန်တော်ဟာဖိတ်စာပါရက်စွဲကိုကြည့်လိုက်ပြီးဒီနောက်မှာတော့ပြက်ကတင်ကိုလှမ်းပြီးကြည့်လိုက်ပါတယ်။ကဲအားလျော်စွာနဲ့မောင်ဖုံးကျော်ရဲ့မင်္ဂလာရှက်ကျွန်တော်အလုံနေပါလာတဲ့ရက်နဲ့တိုက်ဆိုင်နေပြီးတော့မင်းလာဆောင်ငါရောက်အောင်လာပါမယ်မောင်ဖုံးကျော်ကြီးစိတ်ထဲမှာပြောလိုက်ရင်လည်းမိုင်းနေရာနေပါအလန်းကွာလာတဲ့ခရီးတွေပြင်ဆင်စရာရှိတာတွေကိုကျွန်တော်ပြင်ဆင်ထားလိုက်ပါတယ်ကျွန်တော်စီးနေလိုက်ပါလာတဲ့အဝေးပြေးကားကြီးပေါ်မှာအီလီယန်ဆိုတဲ့နိုင်ငံခြားဗီဒီယိုစကားတစ်ခုပြသနေပြီးတော့ထူးခြားစမ်းကြည့်လာတဲ့တခြားကမ္ဘာကတရားကြီးတစ်ကောင်ရဲ့အကြောင်းစိတ်လို့ရှားဝေးရာရိုက်ကူးထားတာပါဒါပေမဲ့ကျွန်တော်ရဲ့အာယုံကအဲ့ဒီဇလန်းပေါ်မှာမရှိပဲလွန်ခဲ့တဲ့နှစ်အနည်းငယ်စီကိုရောက်ရှိလို့သွားပါတယ်ပြောရမယ်ဆိုတော့မောင်ဖုံးကျော်လေတခါတလေမှာတိနာလျာခဲ့တဲ့ထူးခြားမှုတွေနဲ့ပတ်သက်ဆက်နွယ်နေသူတယောက်အဝေးပြေးကားကြီးကမြမပြည့်ရဲ့ပရမမြို့တော်ကြီးစီကိုမကြခင်ရောက်တော့မှာပါဒီနောက်မှာတော့ကျွန်တော်ဟာမောင်ဖုံးကျော်ရဲ့မင်္ဂလာပွဲရှိရာအချိန်မီရောက်အောင်သွားဖို့ရပါကျွန်တော်မောင်ဖုံးကျော်နဲ့တမျိုးလေးမှာအတူရှိခဲ့ပြီသူလေးထရာအခန်းလေးကိုအကြိမ်ကြိမ်လေးရောက်ခဲ့ဘူးပါလေ။စေကျော်တဲ့ရွယ်လူငယ်လေးတယောက်ရဲ့အခန်းကခစ်ပေါ်တခြင်းနဲ့ခစ်ပေါ်ရုပ်ပုံကားချက်တွေနဲ့ဖွဲ့စည်းထားရှိလိမ့်မယ်လို့တွေးထင်ခဲ့ပြီးတကယ်တမ်းကျွန်တော်ရောက်သွားတဲ့အချိန်မှာအယူအဆတွေကများစွာပါဝင်ခဲ့ပါလေ။ခေဟောင်းဆိုတော်ကြီးပြည်လဖေးရဲ့မိဘနဲ့တခြင်းတန်ကစတင်စည်းကြိုလို့နေပြီးနေရန်တနေရာမှာဆရာကြီးဦးမေခန့်ရဲ့စီစီပကြီးကားတစ်ချက်ဘရားလောင်တိတ္တထမင်းသားတော်တော်ကနေရတောရရဲ့ဇာကန်းစီကိုနောက်ဆုံးကြည့်ခြင်းအပြင်ကြည့်နေတဲ့ပုံဇာကြီးလက်ပကြီးကားဇာကြီးရဲ့အဲ့ဒီပကြီးကားကမြမပြီမှာနှကားပဲရှိပြီးတော့တကားကရေစင်းနဲ့ရေထားပြီးပစုံလုံးကအေးဖင်ပကြီးပြခဲမှာရှိပါတယ်ခုံယူတန်းတို့လည်းပြောလို့မရသလိုအေးဆက်ဆက်အတန်းနဲ့လည်းမောင်ဖုံးကျော်ကရှင်းပြဘူးပါတယ်ကျွန်တော်ကတော့စတန်ပေါ်မှာအစီအီထက်ထားတဲ့ကက်ဆက်ခွေးလေးကိုယူကြည့်လိုက်ပြီးအော်အော်ပါတော့ခင်မောင်ရင်မေရှင်ကျွန်တော်မသိမသာခေါင်းရံလိုက်မိပါလေဂျုံကုန်ပြီးပြောရမယ်ဆိုတော့သူ့ရဲ့အခလေးကလိုခဲ့တဲ့နှစ်ခု90ကလူဖြစ်လာသူတနည်းအားဖြင့်ရှေးဖူးကြီးတယောက်ရဲ့အခန်းနဲ့သာပို့ပြီးတော့ဒူးနေပါလေမောင်ဖိုးကျော်ခန်းနဲ့ဝင်လိုက်ရတာကွာအကူတော့ဖူးကြီးစိတ်ကိုပုတ်သွားတော့တာပဲကျွန်တော်စကားကြောင့်မောင်ဖိုးကျော်ဟာဘယ်လို့မှစိတ်နှောင့်ယှက်ဖြစ်သွားဖို့မရတဲ့ပြင်ခြေနဲ့စွာနဲ့ပြောနေပါလေကျွန်တော်ကရင့်ကျက်ဥမင်းရတာကိုသိတဲ့သဘောကြတယ်ကိုတခါကလည်းကျွန်တော်နဲ့တူလက်ဖက်ရည်တောင်းရင်ကမောင်ဖုံးကျော်ကသူ့ရဲ့အင်ဂျင်လက်ကိုပိတ်လိုက်ပြီးတော့ခုကျွန်တော်လက်မောင်ဖုံးကအမေရောအမသားကြောင့်ကျွန်တော်ပြောပြမယ်ဆိုတော့အကိုစိတ်ဝင်စားပဲတည်တယ်ကျွန်တော်နှစ်နှစ်တန်းလောက်ကအဲ့ဒီအကြောင်းကိုကောင်းကောင်းပြောနေခဲ့တယ်လို့ဘီနစ်မီကတော့ပြောတာပဲသူ့ရဲ့ညာဘက်လက်မောင်ဖုံးမှာမီးသွေးခဲ့လို့မင်းနေနေတဲ့ကြက်ပြားဝိုင်းနီးပါအမှတ်ကြီးကိုသူ့ပြတော့မှကျွန်တော်သတိပြုမိပါတယ်ဟေးဘာလေးလဲကွာမောင်မုံကျော်မေးမမမိဘူးလားသူဟာခက်ထွေထွေစဉ်းစားနေပြီးဒီနောက်မှာတော့ချောက်တွေ့တွေ့အေးဆက်ဆက်နေအဆောက်မဖော်နိုင်တော့တာဒါပေမဲ့ဖေဖေးနဲ့မေမေပြန်ပြောပြလို့သိရတာတွေတော့ရှိတယ်ဗျသူဘာလေးစက်ပြောမလဲကျွန်တော်နားထောင်နေမိပါတယ်မောင်မုံကျော်ကဘာမှမပြောတော့ဘဲတကူးကိုစဉ်းစားသလိုတိတ်ဆိတ်ငြိမ်သက်လို့နေပါတယ်ဒီတုန်းကမောင်မုံကျော်ဟာဆက်ပြီးတော့မပြောဘူးဆိုရင်ကျွန်တော်ကဆက်ပြောဖို့တည်းတိုက်တွန်းမိပါပါ။ဘာကြောင့်လဲဆိုတော့ကျွန်တော်ကိုယ်တိုင်ဟာသူ့ရဲ့လက်မောင်းဘော်ကအမတ်သားကိုစိတ်ဝင်စားလို့နေလို့ပါပဲ။ဒါပေမဲ့ဒီတစ်ခါလေးကျွန်တော်ရဲ့အတွေ့ကမှားသွားပြန်ပြီးတော့မောင်ဖိုးကျော်ကဒီကြောင်းရာတွေကိုစိတ်ပါလက်ပါနဲ့ဆက်ပြီးတော့ပြောနေပြန်ပါလေ။အကိုလူဝေသားရှိတယ်ဆိုတာအကိုယုံလား။ကျွန်တော်မျောလင့်ထားတဲ့မိကမဟုတ်တာကြောင့်ကျွတ်တည့်ရဲ့မပြေတဲ့အောင်ပြေးရပြီ။အဲ့ဒါတော့ကံကြီးရဲ့အကျိုးဆိုတာတော့အယုံကြည်မရှိကြတဲ့အနောက်တိုင်းသားတို့လူဝေသားရှိတယ်ဆိုတဲ့ကြောင့်လက်ခံလာတယ်အကူဆောင်မောင်းတွေဖတ်ဘူးတယ်ကွာ
ကျွန်တော် ဖီက သူ့ကို တိတ် ပြီးတော့ ဂျင်းတဲ့ စေပုံ တော့ မရှိ ပါဘူး လူဝင် သား ဆိုတာ တကယ် ရှိ တယ် ကို ကျွန်တော် အရင် ဘဝ မိဘ တွေက တိတ် ကို ချမ်း သာ ကြ တယ် ကျွန်တော် အဲ့ ဒီ တုန်းက နေ ခဲ့ ရ တဲ့ အိမ်က ဘလောက် ကြီး ကြီး ခမ်း နား တယ် လဲ ဆိုရင် လူ တစ်ဖက် စာ လောက် နီးပါး ရှိ တဲ့ တိုင် လုံး တွေ ကြီး ပဲ 80 လောက် ကို ရှိ တာ အင်မတန် ရှေးဆန် တဲ့ အိမ် ကြီး ပဲ တ အိမ် လုံး မှာ လည်း ရှင်ဟော ပစ္စည်း တွေ အပြည့် ပဲ ကျွန်တော် တို့ နဲ့ ရွယ်တူ မိန်းကလေး တယောက် လည်း ရှိ တယ် ကျွန်တော် ရဲ့ အမွာ ညီမ လည်း तू आ ते गो चमो लावा रे मेघली बे ऐडी बुआ का चनो मिया तनी मा पलीन ले तलों फुइ मिरो असी ते म्यो ने चनो रो नियो ये लमों नि मा मा तोप पी लाइ दे ऐडी दे या ठिन तो रे अमे सगा अको म्यो ने ने अको री बे ले चनो हा मौपों चो ये सगा को सई वे जा मी वा रे ए दा ने ऐडी चाओ ने को मे या बलो ने सगा म सोंगे मा बे मौपों चो का फ्यत पी रो ब्यो ला मा रे चनो ने ने दा ये मा सगा कों कों ब्यो दे दे चे मा ခဏခဏပြောတဲ့စကားတွေတဲ့အဖေနဲ့အမေကပြန်ပြီးပြောပြတာကိုကျွန်တော်ကတော့အခုချိန်မှာအတိတ်မိဝေဒနာတွေတယောက်လိုပဲဘာကူမှလည်းမသိတော့ပြောရမယ်ဆိုရင်တခုပဲကျွန်တော်ပြောနေတာရှေးဟောင်းပစ္စည်းတွေကိုတိတ်မြင့်တော့တယ်တနေ့တမျိုးအပြိုင်ဆိုင်ပုံနေကြတဲ့အတိတ်ပံတမျှကျွန်တော်ဘာမှမမှန်ဘူးဟောင်းနှဲ့ပေမဲ့ဘယ်တော့မှမတိမ်ငေါနေတာတွေလောကကြီးမှာများကြီးရှိတယ်ကိုကျွန်တော်ခစ်လူငယ်ဖြစ်ပ
even coaches charging me over Shigibo. Geno Mammy Barry. The caru valley, Mambo Jonedu, Genoa, Lancho took him with all. Mammy the law, Shasha Baba, Shadi Udu, Gomo Daya Nebido. Tania Yama, Lama Lari, Mijilri, Yonida, Duyabi, Wailuga, Waya, or Simi Mibari. Miji Lana Lirigo, Sue Zabi, Ariniga, Miji Moe Pigavini. Geno Tribu Mide Tima, Mambo Joga. Geno Naga, Piotabido, Miji Kesa, Ayo Shoniani, Tugo, Dream Tami Rama. Ago? Nogani, Geno Lago, Lasuelu, Gileto, Mampojo. Ha, Pedi Yodora, Ewa. Domomaneguia, Migri Tiago, Geno Tule Lubia, and a Michi Piotamasolo, Commander Ledora. Mea Dila. A teacher Mahode, the same Migli Tio, Mampojoga, Tama Teco, Sivi Sajimishi. Eha Jau Genoga, Mile Dama. Mogu, I make a little tilalo. Jimwa, Geno Yamamia, Pimla Sobido, Geno Legidama. Jigama, Genoe, Sidia, Catching Jim, Pitabido. Gay, Akuro, Minimani, Trigger people. Tubianaga, Ninga, Nune, Tabido. Geno Yama, Mogu. Minima Homoho, me Tio Timamula. Geno Runio, Melamagama, she, Lucian, and Paisema, Timey Bido. Tigero. Jimwa, Genonima, Kupuama, Genobusaje, Pilame, Mingleo. Geno de Chacha, Mamijaboko. Tuya Yabe Lepiamari, Genonobe, Meta Parili. Bye. Jigamaro, Geno 2 years ago, Simin Sabiamari. Ludiama, Mula Rekama. Tunetu, Tama Messi name of Mirene. Saojito, Tudigua Pala Resuresca, Ago Javula. Javuin Lekela. Eri Saojima, Eriu Mipajinga Sabido. Nosso Galati, Pipiame, Jongari, a piece on Yitabidari. Tero Ludioga, do not do Balani, any Piatan Sago, Nozami, Bahama Malone. Tini Apino, Taha Piacinga, Piatan Bilde, Sao Gilula, Genono Piojineguia. Do Sapiome Sagariuda, Geno Simin Savido, Bahama, when your Sunday Jim Shiva. Genoro de Chimali, Lamamoa, Madane, Militio, Letter Yalimi. Edi a yemboa honga, genonjama dosakedu pilimi. Da geno sautima balare. A thing ye tabida, samina to kube suwano kuye. Babojo. To the garriha, seven zazia gomido, de pinili, a chim yemishi pilanello, geno yusami bi, de kuku pite mude, juza givani. Dabi mele, geno zagaga, a ya yokebo miyabi, 2 years gariuda, piso on sabio, pyohivari. Dama luri rimaro. Chenoa, Nene can do the Pima Mogu. Palu Lesro, Sajang lead the Jound Lido, Jodi Matine, Yaren Sao Jiriga. Samina, Dodomimia, Geno Tigiari. Oa Honga, Monomari, Dosaki Azro, Ari Migliu, Geno Letayame, Eno Demishu. Tadami to Utia Mama Tungagima, Geno Bawatku, Pyongyalime. Tadanabu Pugu di Opine, Geno Pogu, Malimitri, Song de Yalimego. Tiniga, Mambojoe, Mingla, Ekamego,
चनो हा चेमी यों तोने गे भी रो अगो चनो लो मिंगला भयो अवे या ने अगो लो म्यो याओ ना भी यो चेमी मिरा वन्दा ले जागो या बापो जो हा शेने मा मुचीरे सगारी गो अप्येंगो ठुप्या दुम हो तो ये लेले नी रे तंगा तुम मन के वन्दा ने जाओ फोप्या ने भी चनो हारो अरे चेमा बापो जो प्योगे भूरे जाओ या नकु गो प्याले तरी या मी भाई चनो हा टिची मा लमावोगा अमेधाने मेघलेटिया को लटे याली में को तादनाभियु पोगो टियापिने चनो बुआगो असोंदे याली में चनो सलीनों ये नमेगा मापोजो मिसबीरे त्रुद्मीये नमेगो चनो देखुए स्वाम चाली पाओ शशा बाबा लाने मेघले मैं जालु कोरे चिले पाले लाने पैदा जाओ त्रुद्मीये लमावंदागोले ट्रेन पाओ मिनी याबिरो ऐ लमावंदाबामा मापो चोरो सनी मौनेगा टचा दो ऐ देवी को सल्ले ऐ खेलो नीबारे तुरो मौनेगो चीए ने नीने ला शीने म्यां सुरे जगा हा तुरो टे पोवाउ लागे ली दलालुले चनो सिंधा मीबारे तादमी टियो माम ठुंगा मी मा चनो बवार को प्योयाली में को ऐडी बवागारो तादना भी उपोगो फिने बवागो सोंदे याली में ऐडी छेगारो सल्ले बीरो मैं सुशीशी सोनी जोंगा रेबीरो टचा मशीरो माओ सलाबीरो प्रिदरोगा साई तो मामी मा ये दा ठारे ठूसे नो न्याने वधकुसुरे सलालिगो नासे यामावे पिबारे चनोरुरे सकेंचा नियागा ज्वादेजी उचिपुए इमा पिबीरो उचिपुगा अमा यमा ओसा शीजों आना शीजों दुची लोगे बोम्या बीरो चनोरु टावे जारे अपुए तावरी गाले उचि� लोंगेरे निबाऊं घास इलाका, अमाज़ यह नवे टोने मा, सेनु चारों डां शीरेलो प्योबी, निडुए चारारो, टोरी प्योना जाओ, मेले डे तुरे म्याना ना जाओ, त्रिशा निहा, टो प्याऊनो त्वाही राबा, चनोरोरे जाबीरो, तोला लाओ जमा तजी उच्चे भुगा, माउंडेवे, टुयो ठीका वनवीरे, लाडीनो वच्चेंगो, न्या वड़क वगू ची भी पीदो रहे रे अबाजन नो या वन्य मा चामशीरा चाबिसो अबाब जोड़े ढाई सो नो चाम्या पिने मलाबिया ए माउंटे हुई लोंगे रे सलिंगा ने लगा रो चारे टुगे बुरे हुए मेरे डे लुरिगा ने चाबिये के बुरे नाउ डो चासुरा मिंचे लुरो में मियारो बाबू हे लाते ब्योबों यारो चापी में सो नो ऐहोसियावे चुनोरो ये टावें चागे बुरे कोई दांस वने मेले ते गुजना तुरो चनोरे सुनो भालू यमा चापी पुरे लुट खा पियो उड़े तुरो टी यमा चौने खोने लो चादवाने ली ये हो डे माँ ये दोनों शीरोंगा सुनो चीदा तुरा सालों मगु अंगु चेके ठाया रखूए तो वे तो ठेहे रुकारो खना खना गु जारा ओ माँ ना टेम पियो ने ठकु मेरी दुआने गुए पिगे डे पकाले वर कांगु सुई दुआ दि� तोगों साबिरो जंगे रे चराउटे योरी टीरो मा तू ये वगो तोगों टकाऊं स्वेदोहा भी इसुरा तू डमीरा बीजा यारो न्याले टकाऊं ठबीरो स्वेदोहा भी रे ओदान चालो चीरो मा अरे कांगो टीरा हारे लेकिन ये लो चाबिरो चनारो पहले तमिल साधा भी अबाजने नये चाबो बसों चाउतोने चिन्विजे थामी � हाँ कूनाई तो दावे शीघ्र आवे मौला ने यहीं गांव मिला पिने ने अबा चिड़े कारो अकाउंट में टूले आओ वंगाओ नहीं ने ओनी रहा अकाउंट या वोटी को मनाए नूला ना मंदी आओ अकूप बात आ रही अकावा अकाउंट दी वो पाली रीवे चनो सेना दो भारे चनो ये मैं भी एट्रेज़ होया चालो अकाउंट म्यूरी का चेने मामा पी मनो आवे पी मैं निनी रे अकाउंट यू को पने कमारो तू कच्ची नहीं तूने लोंडे निबारु रे अकाउंट होता जी चे भी रो पने डाबा अकुरो वो पावलो अकाउंट यू को सेदो हाले सुरो चापी ने मामला लोले चनो सिंधा मी बारे के कुलारे कना सोमना चनो रो अवसाले भी रो लोटा यू भी रो कम्याने टे खारे लाइक चनोने जो ट्रेवे चौसुवा वो इसां ले बिरो तन्ने ट्रिगो से लोए डारे गो से दो ऐनेरो माँ काउटे बिये नमारो कुलाटे नुए वो चेंगो चला के बारे
Wajanga, Waloni, Judo Jede, Karamido. Eri Wataku Togaro, Lulu Kuku, Tachi Tonane, Pimelu, Teno Temi. Nodaka, Kulateno Eye Nojoga, Toran Jigale, Shinijao, Wataku Togaro, Kuo Legu Nigiralo. Tajale, Kanakana, Doje Titi, Labi Kunidawa. Dinaro, Watakone, take that to be low. Setiga, Jema, Pilebari. Tenone, Josuro Neo, Tanadi, Leni Tamirigo, Titi Chaja, Sibiro. กุลาตินุเยเอ็งเอาไปโดนให้สิโกเวลาเกวานิจโนสิมาพอยต์ดูดูติเลจอซูสิมาโรกุลงจีเทียเรเนลมยูติเลไกดาบิโรจโนไกเนพอยต์ดูดูกาจีเซอมาซาเทดาเรตันเนพีบีอะไรจีมาซากาจารุโตกองนิโกเจกองงูแมเมสโนติเจเทเนโกกิซาโตซีเนเนจีมิโอเยวาโตกาเจ้าเดชินเนอาจีมาชงนิกาเลมิโชถ้าจังจโนรูริยาจันเนตมิโกอุสัยทูบิโร ตะพีพีเนี่ยชอบลาจายเนี่ยมีอย่างจะมีสิบอย่างเนี่ยบีอันนั้นยาวดมาแล้วก็ท้าพี่ตัวจ่าเลยมีเวงกันเดียวจันนโรเลยพยองเงินเนี่ยโรแล้วแหล่งตัวจ่าวเลยมีอย่างออกมามีลูกนิ่งๆลีรีเนี่ยจันนโรบอกว่าจะเชื่อจีก้าที่กันเนี่ยช่วงนี้เวงตัวจ่าเลยเชื่อลีรีก็เลยตุยอาบยามาเลยโจสุก้าจันนโรละมังก์อัตตาพันสุยทวีใครโดนเสียแล้วก็องเนี่ยเป็นใครเลยจ้าก้ามีลูกเยี่ยดที่สุดมีลูกเยี่ยดามีมี กูเลยกูรอองเนี่ยจุดเดียวกับกาทาบีรอปากกาวมาเลยมั้งดิจันนโรเนี่ยมีลุงเยี่ยงกูสักแก่ไม่รู้ด่ามียาบีอะไรมีลุงเยี่ยงกูลูกคนนี้เปียกเวทตัวละวะจันนโรเนี่ยจอสุโรเนี่ยตอนนี้พี่มูรอเชื่อมียาเลยเปย์ตัวกาวเนี่ยมีสิบยาบีมีมาสิบบ่งาเราโน่เรนี่จะมีกูไปจีบุญีทวีเน่ช่องยี่ลีดคุณาเจ้าสีลาเกวานิช่องก้าเนี่ยเก็บมาถึงกูเทตุเร่ตัวกาวนี่กูท่องเจ้าท่องเนี่ยตุเร่ มาจากขณะช่างหัวพิจารวิช่างยี่สิบที่มีในเรื่องนี้พี่นี่ว่าเลยอะไรเรื่องนี้ได้เสียมีดอกชีสนาเจ้าเด็กขมาชีสก็เต่าหมามาตุยซาตุยนาเรนเน่วันก่อนยังป้อนเช้ากูเดชเชิดเอาเล่าเท่าเรนเน่ก็มีอะไรอายุของยี่ลิงหากูตุยอาบีดอกเต่าหมามาชีอาบีกาเลยเชื่อหนีบีอะไรชีอาบีฮะชีดิเน่ช่างหัวพิจารวิช่างยี่ลิงหากูตุยอาบีดอกเต่าหมามาจ้าอีสิจิเน่ ชีตอบีกงหัวเปลี่ยนใจตัวเลยชีอาลีบ้าอะไรล่ะสาจันนี่เนี่ยชีอาลีโก้แล้วเนี่ยทำไมเนี่ยทุจริตเนี่ยเจนจโนสิเดมาโรแต่ส่วนที่คู่กูตรียาลานี่เส้นลากันเลยช่องว่าบอกกูเลี้ยดเปียแต่มีทุจริตได้ดอกจโนรู้สิยากระบาบมาสิเลยขมูลีจะคู่กูมาอวานเนี่ยเนื้อกว่าชงนารีตากองตะกองมีลุงอ่ะนี่เย็บีดอกฮะจ้าสุยจะดีกว่าจโนก้าจ้าสุกู ตุดูลีนักกูจะจุเลยพี่เมย์กระบาบก็จะตีก้าลูกเนี่ยนักกูสู้ก้าอนาคตเอาเนี่ยเป็นจ่าเลยตัวเองเปลี่ยนไปแล้วตัวกี่วันเลยจันนโรนี่เอาตั้งแต่เราเชื่อมือเดชเชื่อมียาเลยบ่จ้าสุถ้าเจ้าหาตั้งแต่วันนี้ละคู่เลยว่าเชื่อเอาจริงก้าจ้าจีอาพงเมงาตีเลยว่าน้าวิโยว่าบ่ลีดูไปแต่ละสวยเลยสุโรปูวิโยเลยงามติงอาพี่นี่ละตีจ้าบีกูเดินแล้วรู้เช่นเงาว่ากูหัวละที่กองไม่พี่เมย์ ที่ก้องว่าตู้ซ่าท่าเร่ซ่าจุนซ่าจันเลยดีกว่าสมิบยังว่าจันเลยดีนี่ยังกูเชื่อหลานฮะกว่าตู้ที่รอที่ก้องเล่ามีอยู่พี่ละเสียจ้ะที่ก้องมองไม่เล่นเงี้ยที่นี่ยังกูพี่ไม่เล่ามาดูเอาล่ะที่นี่เนี่ยดูก็แข็งอะไรไหมเจ้าสุก้าเต้เด็กสุก้าอยู่ก้าผิวจางเลยบีเต้โมนี่ก้ากระบาบสิโก้ลืมมาตัวบีรอพูดเอาเองที่กระบาบยังเอาไปมาอากาศเวชีเดียร์เนี่ยดูว่าเช่าอย่างเอ้ยก้องเนี่ยว่าจันนโรนี่เอาเลย แล้วนี่จะมีโคซีเน่อากาเวโกเนียชากะมันจะเกี่ยมาเวกับบ้าเย่เมียงอ่ะหมูขาลงก็ชีได้สาบีเนาะมากลายลูกพี่เนี่ยเนียรักกูชาดุเลยบีวันที่ก่อนเนียเน่สังอาเกลียวดอกวิมาวะจารีมาโรเต่าหมูโมลีนักกูต้องงูเลยชีบีอันนี้เนียกูช่วยเลยได้ปะจันนโรนี่ฮะล่าสุดเช่นเมื่อตีบีโรได้ยังกาเลยมันมีหมูหมูมาเน่เลี้ยวฮะ มีการมาจ้าทาชีเรอมาวเนมาไทยเนจาระแล้วก็นายโยแต่เนี่ยจะมีอย่างเนี่ยจีเรดอมันเนี่ยนายงาเซโลติเลบาร์เองไปกาเลสาลาบีอาบาจิเทปิเลเดงาเจ้าพวกกูว่าบีโดจีเน่มีโอชาเลบาร์เองจ้าสุไม่เอจีเน่บีละไม่เจนีบ่าวพอตะคูดลามาสุโรสิบีโลชาบีโรเอลูโรไม่ยาบ่าวบีอ่ะเอี้ยกว่างาเลเอลูเบ้ที่ก่อนยามมุมเลงเงินลากูลายาเมสุโรงาสิเจมาตีนี่เอี้ยกว่า ชาวยีเรมาชีสีแดงฮะด้วยวิโรติสิเนวีแต่เจ็ดเจ็ดที่เป็นโมกะมียาวดีแต่
ကောင်းနေတဲ့ကောင်ထိမိတမ်းမိတာကြောင့်အော်တန်ကလွှဲပြီးတော့ဘာတန်ကူမှမကြားရပဲကျော်စုကစီပေါ်လေးတလေးကိုဖွားကငိမ့်နေပြီကျွန်တော်ကလည်းကိုအတွင်းနဲ့ကိုထားပေမဲ့ဝတ်အတီကောင်ရှိတဲ့နေရာကိုတော့မကြားခဏအာယုံစက်ကြည့်မိပြီကျော်စုကလည်းကျွန်တော်လိုပဲရှိမယ်လို့ထင်ပါတယ်ဒါပေမဲ့နားထဲမှာတစုံတရာကိုကြိတ်ဝါနေတဲ့ကျိုးကျိုးကျိုးအတန်းကိုကြားလိုက်ရပြီကျွန်တော်ဟာကျော်စုရဲ့လက်ကိုစုပ
ပါကောင်းမှလာတော့တွေ့အောင်မိချိုးကြည့်အောင်ကွာကျွန်တော်တို့နေ့ရောက်ပြိုင်တို့ပဲလက်နေတမီကိုဝတ်တီကောင်နေရာစီကိုထိုးပြီးကြည့်လိုက်တဲ့အခါမှာတော့ဟမ်ကျွန်တော်တို့နေ့ရောက်စီကအမေရိတန်နေပြိုင်တို့ထွက်ခွာသွားခဲ့ပြီစနားကိုက်ပါကိုလက်နေတမီရောင်းနေတင်းတင်းရှာရှာမြင်နေရတဲ့မြင်ဝင်ကြောင့်မျက်စိမားနေဆိုတော့တော့ဝါမဖြစ်နိုင်ပါဘူးကျွန်တော်ဟာကြောက်တဲ့သူတယောက်မဟုတ်ပေမဲ့စစ်သေးနေတော
ချုကမိဘကိုမြောက်တက်သွားလိုက်ကျူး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 အတန်းနေကြလိုက်တစုံတစ်ယောက်ကဝက်အသေးကောင်ကိုကင်ပြီးတော့ဝါးစားနေတယ်လို့အကောင်အထည်ကတော့ဒုံးကမမြင်ရပါဘူးကျွန်တော်တို့နှစ်ယောက်စလုံးစက်တည်တည်နေမိပြီးတော့တယောက်ထင်းမြင်တာဆိုတော့ဂျုံနေစရာမရှိပဲကြော်ဆိုးပါငြိမ်ပြီးတော့စက်တည်တည်ကကြည့်နေရကြောင်းအံ့ဩလို့တော့ပါလေတော့ချောက်တာလားတစီချောက်တာလားကျွန်တော်တို့ကိုအတိပေးတာလားကျွန်တော်မစင်းစားတတ်တော့ပါဘူးချိုးချိုးချိုးနဲ့ကြိတ်ဝါနေတဲ့အတန်ကိုအတိုင်းသားပဲကြားနေပါလေဒီချိန်မှာတော့ကဘာပေါ်ကနေတကားကားနဲ့အတန်ကြားလို့ဘောကနေပြည့်စင်လာတဲ့အတန်တန်ကျွန်တော်တို့ကြားလိုက်ပါလေကျွန်တော်တို့နှစ်ယောက်ကတော့လက်နေတမီကိုပြိုင်သူထိုးထားစေပါပဲမြင်ကွင်းကရှင်းနေပါလေပို့ပြီးတော့ချောင်းဆက်ကိုပြည့်စင်လာတဲ့အဝါနဲ့အနေကြအလျားကခက်ချေချေစိတ်တွေကကျွန်တော်တို့နှစ်ယောက်လုံးတနက်တွေကိုအစ်တနေတာလှူထားပြီးသားဖြစ်တယ်ဆိုပေမဲ့ကျွန်တော်ဟာကြော်ဆိုးလက်ထဲကိုကျွန်တော်တမီထိုးပေးပြီးတော့ကျွန်တော်ရဲ့ point 22တနက်ကိုအန်ကြိတ်ကမောင်းတင်လိုက်ပါတယ်စိတ်တွေဝတ်တကူကဝတ်တီကောင်နားကိုရောက်လာပြီးစိုးစိုးကအပေါ်ကိုမြောက်ကမြောက်ကသွားတယ်ဝတ်တီကောင်ရဲ့အပိုင်းစာတွေကတဲဘော်ကိုပြန်ကြလို့သွားပါတယ်ပြစ်မှတ်ကကောင်းပြီးတော့ဝတ်တကူကိုဘေးတဲ့အနေတာမြင်နေရပြီဝတ်တီကောင်ရဲ့အနားကိုရောက်တဲ့အခါမှာဝတ်တခုကကောင်းလေကမိထိုးထားတဲ့ကျွန်တော်တို့ဘက်ကိုလှည့်ပြီးတော့ကြိတ်လိုက်ပါလေ။နီရဲနေတဲ့မျက်လုံးစုံဖုတ်တယ်ပဲပြတော့ပြတော့ကျွန်တော်ဟာပြက်ကွင်းကောင်းကိုရတာကြောင့်လက်မနေတော့ဘဲနဲ့ခလုတ်ကိုဆွဲချလိုက်ပြီးဘောင်းကနေဆိုတဲ့အတန်းနဲ့တူလက်ထင်းမှာတော့စီးနစ်နေတဲ့အရသာခံစားလိုက်ရပြီးကြက်ကောင်းမှန်သွားတော့ကြောင့်ဝတ်တခုကရာဘက်ကိုတုံးပေလောင်မြောက်တက်လို့သွားပြီးတပတ်လေကသေးပေါ်ကိုဘုံကနေမြောင်ပြုတ်ကျသွားရပါလေ။ကြည်သည်မှထိထားတဲ့ point 22ကြည်သည်ဟာတစ်ချက်တည်းနဲ့လုံလောက်ပြီးထင်ပါလေ။မိအောင်အမဝက်တခုကအကျော်ဆွဲနေပြီးတော့ကျွန်တော်တို့နှစ်ယောက်အနားကိုတပြေးပြေးတုတ်ကက်သွားပြီးကြော်စိုးကတေချောင်တို့တစ်ချက်လုံးစိုးလိုက်ပါလား။ကြည်ကုန်ပါလေကွာတစ်ချက်တည်းနဲ့လုံလောက်ပါလေကွာတေချောင်ကခဲနေပြစ်ချင်မယ်။ကြော့စရီခဲကြီးသုံးလေးလုံးကိုကောက်ပြီးတော့ကျွန်တော်ဟာဝက်တခုစီကိုဖြစ်ထည့်လိုက်ပြီးလုံးဝမလှုပ်တော့ပါဘူးကျွန်တော်ကကြော်ဆိုးနဲ့ဆိုင်တော့မုတ်ဆိုးတက်ကလည်းရှင်းနေပြီဖြစ်တာကြောင့်တားကောင်ရပြီဆိုရင်အရေးကုန်လည်းမပြည့်စည်လို့လာကြောင့်တစ်ချက်တည်းနဲ့တင်းနိုင်တဲ့ခေါင်းငုံသာရွေးချယ်ပြီးတော့ပြစ်တာပါကျွန်တော်တို့ဘက်ကအလှည့်မှာမျက်လုံးနေနေနှစ်ခုချားကိုချိန်ပြီးပြစ်လိုက်ပြီမဲ့ပြစ်မက်ကနင်းနေလွဲသွားပြီးတော့ဝတ်တခုရဲ့ဝဲဘက်မျက်လုံးအဆက်ကကြည်ကဝင်သွားပြီးအုံနောက်ကိုမှွေနောက်ပြီးတော့ကြည်သီးကနေနောက်စီကထွက်သွားခဲ့တာပါကျွန်တော်တို့နှစ်ယောက်ဝါဒလုံးကိုခုတ်ကစစ်တီရဲ့ဝဲချီတကောက်ခွဲကြားထဲကဖောက်ပြီးတော့ရှစ်လက်ရမှာရှုကရှစ်တီရောက်နောက်တယောက်ထန်လိုက်တဲ့ချိန်မှာတော့ရှေ့စီကအယောင်နီဖြုတ်ဖြုတ်ကိုမြင်နေရပြီးဝက်အခိုးခံလိုက်ရတဲ့ကုလတင်ကိုဂရီပြေးခဲ့တဲ့အတိုင်းဝက်တခိုးကိုတော့လက်ရဖန်စီနိုင်ခဲ့ပါတယ်ဒါပေမဲ့ကျွန်တော်တို့တွေတတိတရနဲ့ဝက်တီရဲ့ပေါင်တချောင်းကိုတန်းပြီးကြည့်လိုက်တော့ပေါင်သားတွေကလုံးဝမရှိတော့ပဲခြေတော်ကြီးပဲကျန်နေခဲ့တာကိုတော့တတိထားမိလိုက်ပါတယ်ကြော်ဆိုးကတော့ရှိကနေဝက်တကိုထရင်တော့လာဆိုတော့တိပုံနဲ့မရပါဘူးပရိသတ်တွေနားဆင်ကြရတဲ့ဇလန်လေးကတော့စာရေးသူမောင်မြင်မာပိုကလေးရေးသားထားတဲ့ထူဆန်သောညနဲ့ဝက်တကိုဆိုတဲ့ဇလန်လေးပဲဖြစ်ပါတယ်ဆက်လက်ပြီးတော့လေခုလိုမျိုးစိတ်ဝင်စားပွဲရာကောင်းလာတဲ့ဇလန်ကောင်များစွာကိုတင်ဆက်ပေးလေရှိတာကြောင့်စောင့်မျှော်နားဆင်အားပေးကြပါဦးများပရိသတ်များအားလုံးပဲစိတ်အချမ်းသာခြင်းကိုယ်ကျန်းမာခြင်းနဲ့ပြည့်စုံပြီးတော့စီးပွားလှစ်လာပါများတိုးတက်ကြပါကြပါစေဗျာ